ኦሪት ዘልደት ምዕራፍ 15። ወእምድኅረ ዝንቱ ነገር ኮነ ቃለ እግዚአብሔር ኀበ አብራም በራእይ ወይቤሎ ኢትፍራህ አብራም አነ አጸንዐከ ወአዐብየከ ወዐስብከሂ ብዙኅ ውእቱ ጥቀ በኀቤየ። ወይቤሎ አብራም ምንት ውእቱ እግዚኦ ዘትሁበኒ ወናሁ እመውት እንዘ አልብየ ውሉድ ወናሁ ወልደ ማሴቅ ዘደማስቆ ዘይብልዎ ኢያውብር ዘእምነ ወልደ ዘመድየ ውእቱ ይወርሰኒ። ይቤ አብራም እስመ ሊተ ኢወሀብከኒ ዘርአ ወልደ ዘመድየ ውእቱ ይወርሰኒ። ወበጊዜሃ ኮነ ቃለ እግዚአብሔር ኀበ አብራም ወይቤሎ እንዘ ይብል ውእቱሰ ኢይወርሰከ አላ ካልእ ዘይወፅእ እምሐቌከ ውእቱ ይወርሰከ። ወአውፅኦ አፍአ ወይቤሎ ነጽር ውስተ ሰማይ ላዕለ ወኆልቆሙ ለከዋክብት ለእመ ትክል ኆልቆቶሙ ወይቤሎ ከማሁ ውእቱ ዘርእከ። ወአምኖ አብራም ለእግዚአብሔር ወተኆለቆ ሎቱ ጽድቀ። ወይቤሎ አነ ውእቱ እግዚአብሔር አምላክከ ዘአውፃእኩከ እምድረ ከላውዴዎን ከመ አሀብካሃ ለዛቲ ምድር ትትዋረሳ። ወይቤሎ እግዚኦ በምንት አአምር ከመ እወርሳ? ወይቤሎ ንሣእ ሊተ ላህመ ዘ3 ዓመቱ ወጠሌ ዘ3 ዓመቱ ወበግዐ ዘ3 ዓመቱ ወማዕነቀ ወርግበ ወንሣእ ከማሁ ዘንተ ኵሎ ወምትሮሙ እማእከሎሙ ወለአዕዋፍሰ ኢትምትሮን። ወነሥአ ሎቱ ከማሁ ዘንተ ኵሎ ወመተሮሙ እማእከሎሙ ወአንበረ ዘተመትረ አንጻረ ቢጹ ወለአዕዋፍሰ ኢመተሮን። ወወረዱ አዕዋፍ ላዕለ አብድንት ዘተመትሩ ወነበረ አብራም ኀቤሆሙ ወሜጦሙ። ወሶበ የዐርብ ፀሐይ ድንጋፄ መጽኦ ለአብራም ወናሁ ግሩም ጽልመት ወዐቢይ መጽአ ላዕሌሁ። ወይቤሎ እግዚአብሔር ለአብራም አእምሮ አእምር ከመ ሀለዎሙ ለዘርእከ ይኩኑ ፈላስያነ ውስተ ምድር እንተ ኢኮነት እንቲአሆሙ ወይቀንይዎሙ ወይሣቅይዎሙ ወያጼዕርዎሙ 400 ዓመተ። ወካዕበ ለሕዝብ እለ ይሣቅይዎሙ አነ እኴንኖሙ ወእምድኅረ ዝንቱ ይወፅኡ ዝየ ምስለ ብዙኅ ንዋይ። ወአንተሰ ተሐውር ወትገብእ ኀበ አበዊከ ወበርእስ ሠናይ ወበራብዕ ትውልድ ይገብኡ ዝየ እስመ እስከ ይእዜ ኢተፈጸመ ኃጣውኢሆሙ ለአሞሬዎን። ወሶበ ኮነ ጊዜ የዐርብ ፀሐይ መጽአ ነድ ወመጽአ እሳት ወመጽአ እቶን ዘይጠይስ ወኀለፈ እንተ ማእከሉ ለውእቱ ዘተመትረ። ወበይእቲ ዕለት አቀመ እግዚአብሔር ለአብራም ኪዳነ ዘአሰፈዎ ወይቤሎ ለዘርእከ እሁባ ለዛቲ ምድር እምነ ፈለገ ግብፅ እስከ ፈለግ ዐቢይ ፈለገ ኤፍራጥስ ዘቄኔዎስ ወዘቄኔዝዮስ ወዘቄኔሜሎስ ወዘኬጤዎን ወዘፌርዜዎን ወዘፈራዮን ወዘአሞሬዎን ወዘከናኔዎን ወዘጌርጌሴኖን ወዘኢያቡሴዎን።